ນະ. ພະປາລາຊິກສຶກອອກມາແລ້ວ ຖ້າເຂົາຄິດໄດ້ ກັບຕົວກັບໃຈ ຕັ້ງໃຈຮັກສາສິນປະຕິບັດທຳ ໄປສຸກະສິດໄດ້ໄໝຄັບ? ອັນນີ້ກໍໄດ້ ແຕ່ວ່າເປັນຂອງຍາກເດ້ລະ. ຜູ້ໃດກັບຕົວກັບໃຈໄດ້ເປັນຂອງຍາກນະ ເພາະວ່າພະເປັນປາລາຊິກແລ້ວນີ້ ຄືເຂົາບໍ່ມີຄວາມເຊື່ອ ເຂົາບໍ່ມີສັດທາ ເຂົາບໍ່ມີຄວາມເຊື່ອນະ ເຂົາຈັ່ງກ້າເຮັດນະ. ມັນມີຫຼືຊິກັບໃຈ? ມັນຍາກອັນນີ້ ມັນບໍ່ແມ່ນຂອງງ່າຍທີ່ຊິກັບຕົວກັບໃຈ. ແມ່ນແທ້ພະທີ່ບວດດົນໆນະ ບວດດົນໆແລ້ວນີ້ ໂອ້ ແລ້ວໂລດແລ້ວ ມັນບໍ່ກັບໃຈໄດ້ນະ. ຖ້າແມ່ນມັນກັບຕົວກັບໃຈໄດ້ ມັນກໍ ຄັນຜູ້ໃດເຂົ້າໄປເຖິງຂັ້ນນັ້ນແລ້ວ ມັນເປັນຂອງຍາກທີ່ຊິກັບໃຈ. ມັນກໍມີຢູ່ ແຕ່ວ່າມັນມີບໍ່ຫຼາຍນະ ຜູ້ທີ່ກັບຕົວກັບໃຈແລ້ວກໍລາສິກຂາອອກໄປແລ້ວກໍໄປເຖິງ ໄປສຸຄະຕິໄດ້ຄືກັນນະ. ແຕ່ວ່າມັນມີບໍ່ລະ? ມັນບໍ່ມີເດ້. ພວກປາລາຊິກໂດຍມາກມີແຕ່ຄົນເລວໆນີ້ ພວກເຂົ້າໃຈຜິດ ພວກມິດສາທິດຖິນີ້ ອາຈານມັນບໍ່ກ້າເຮັດດອກນະ. ຄັນມັນໄດ້ກ້າເຮັດເຖິງປານນັ້ນແລ້ວນີ້ ໂອ້ ເລວລະຍຳນີ້ ບໍ່ສາມາດທີ່ຊິກັບຕົວກັບໃຈໄດ້. ຄັນມີຜູ້ກັບຕົວກັບໃຈໄດ້ກໍ ໂອ້ ມັນກໍເຂົ້າເຖິງສຸຄະຕິໄດ້. ປາລາຊິກທີ່ມັນບໍ່ມີໂທດ ໝາຍເຖິງວ່າປາລາຊິກທີ່ມັນບໍ່ມີໂທດຮຸນແຮງນີ້ ສິ່ງທັງສີ່ຢ່າງເນາະ ລັກຂະໂມຍ ເສບເມຖຸນ ອວດອຸດຕະລິ ຂ້າ ມີຢູ່ສີ່ເລື່ອງແມ່ນບໍ່? ຂ້າມະນຸດນະ ຂ້າມະນຸດ ເສບເມຖຸນ ເສບເມຖຸນ ອວດອຸດຕະລິ ລັກຂະໂມຍ. ອັນນີ້ຄືຕາມຫຼັກວິໄນນີ້ ຕາມຫຼັກວິໄນມັນທໍ່ກັນ ແຕ່ວ່າເລື່ອງຂອງບາບມັນບໍ່ທໍ່ກັນ. ຂ້າຄົນນີ້ ເຮົາຊິຂ້າໃຜລະ? ຂ້າພໍ່ຂ້າແມ່ຈັ່ງຊີ້ກໍໝົດສິດເລີຍແຫຼະ ຂ້າພໍ່ຂ້າແມ່ ຂ້າພະອະລະຫັນກໍໝົດສິດເລີຍແຫຼະນະ. ໝົດສິດທີ່ຊິໄປສຸຄະຕິແລ້ວ ໄປນະລົກຢ່າງດຽວນະ. ລັກຂະໂມຍໃນບັດນີ້ ໄປລັກອີ່ຫຍັງນະ ລັກຂອງສົງ ລັກອີ່ຫຍັງນະ ສິ່ງເຫຼົ່ານີ້ກໍ ມັນກໍເປັນຂອງຍາກທີ່ຊິຟື້ນໄດ້ນະ. ສ່ວນພວກເສບເມຖຸນ ເສບເມຖຸນ ຫຼືວ່າອວດອຸດຕະລິ ຊຸມໝູ່ນີ້ມັນກໍເບົາລົງນະ ສາມາດທີ່ຊິອັນນີ້ໄດ້ ມັນກໍບໍ່ແມ່ນຂອງໜັກສຳລັບບາບ ໄອ້ທີ່ອັນນີ້ເດ້ ມັນກໍບໍ່ແມ່ນຂອງໜັກ. ຊຸມໝູ່ນີ້ກໍສາມາດທີ່ຊິກັບຕົວກັບໃຈໄດ້ ກັບໂຕກັບໃຈໄດ້. ເລື່ອງຂອງການເສບເມຖຸນນີ້ ມັນເປັນຄວາມກຳໜັດຂອງຄົນນະ ບາງເທື່ອມັນເຜີສະຕິ ມັນກໍມີນະ ເຜີສະຕິຄິດໄດ້ຢູ່. ອັນນີ້ຄົນສາມາດທີ່ຊິກັບໂຕກັບໃຈໄດ້ ມັນຄິດໄດ້ຢູ່. ແຕ່ວ່າພວກທີ່ເຂົາ ທີ່ຫຼິ້ນຂອງໜັກໆ ຊຸມອື່ນນີ້ກໍ ໂອ້ ຍາກໆທີ່ຈະກັບໂຕກັບໃຈ. ແລ້ວມາອວດອຸດຕະລິ ໂອ້ ມັນກໍຍາກຢູ່ດອກນະ ມີຜູ້ທີ່ຊິກັບໂຕກັບໃຈໄດ້ຢູ່ ມັນຍາກນະ. ເບິ່ງພະເທວະທັດນີ້ ພະເທວະທັດນີ້ ເພິ່ນກັບໂຕກັບໃຈຕອນເພິ່ນຊິມໍລະນະພາບຫັ້ນນະ ເຖິງຊິກັບໂຕກັບໃຈໄດ້ ແຕ່ວ່າມັນກໍດ້ວຍແຮງຂອງກຳທີ່ເຮັດໜັກໆຫັ້ນນະ ຫຼິ້ນຂອງໜັກໂພດນະ ໄປທຳລາຍພຸດທະເຈົ້າເຖິງພາໂລຫິດຫໍ່ ທຳສັງຄະເພດນີ້ ໂອ້ ເປັນກຳໜັກເລີຍເດ້ ກຳໜັກທີ່ອະນັນຕະລິຍະກຳຫັ້ນນະ ຂ້າບິດາມານດາ ຂ້າບິດາ ຂ້າມານດາ ຂ້າພະອະລະຫັນ ທຳສັງຄະເພດ ທຳລາຍພຸດທະເຈົ້າເຖິງພາໂລຫິດຫໍ່ນີ້ ພະເທວະທັດເຮັດສັງຄະເພດ ແລ້ວກໍທຳລາຍພະພຸດທະເຈົ້ານີ້ ອະນັນຕະລິຍະກຳ ລົງນະລົກຢ່າງດຽວນະ. ແຕ່ວ່ານັ້ນ ຄວາມກັບຕົວກັບໃຈຂອງລາວນີ້ ຕອນບັ້ນປາຍຊີວິດຂອງລາວນີ້ ມັນກໍຊິເປັນເຫດເປັນປັດໄຈໃຫ້ລາວບັນລຸເປັນພະປັດເຈກພຸດທະເຈົ້າໃນອະນາຄົດຂ້າງໜ້າ. ສິ່ງດີໆລາວກໍມີຢູ່ນະ ສິ່ງດີໆ ການທີ່ລາວເຮັດລາວທຳ ສິ່ງດີໆລາວມີຢູ່ ແຕ່ວ່າສິ່ງທີ່ບໍ່ດີໄປຮັບໂທດມັນກ່ອນ ຮັບໂທດມັນກ່ອນນະ ກັບຈັກຍາມໃດແຫຼະນີ້ ຍາມໃດແຫຼະຈະໄດ້ມາອອກຈາກນະລົກນະ ນັບເປັນຕົວເລກບໍ່ໄດ້ນະ. ແຕ່ວ່າສ່ວນດີທີ່ຍັງ ສິ່ງທີ່ເຮົາເຮັດເຮົາທຳຢູ່ ລາວກໍ ທີ່ເປັນເຫດເປັນປັດໄຈໃຫ້ເຮົາໄດ້ເປັນພະປັດເຈກພຸດທະເຈົ້າໃນອະນາຄົດ ໃນຂ້າງໜ້ານີ້. ຄົນເຮົາ ຍັງວ່າຢ່າໄປນ້ອຍເນື້ອຕ່ຳໃຈ ສິ່ງທີ່ເຮົາຜິດພາດໄປ ມັນຊິກັບຕົວກັບໃຈ. ໂອ້ຍ ຜູ້ໃດກັບຕົວກັບໃຈໄດ້ກໍອະນຸໂມທະນາ. ສິ່ງດີກໍໃຫ້ຜົນດີ ສິ່ງບໍ່ດີກໍໃຫ້ຜົນດີ. ຢ່າໄປນ້ອຍເນື້ອຕ່ຳໃຈ ເຈົ້າຂອງຜິດພາດໄປແລ້ວນີ້ກໍມັນແກ້ໄຂໄດ້ ແກ້ໄຂນຳສິ່ງດີໆມາເຮັດມາທຳນະ. ວ່າມັນວ່າ ໂອ້ຍ ກູເຮັດຊົ່ວແລ້ວ ຊິເຮັດຊົ່ວຄັກໆ ໂອ້ຍ ແບບນັ້ນນີ້ກໍເຂົ້າໃຈຜິດໄປແລ້ວເດີ ນັ້ນນະ. ການຊົ່ວແລ້ວກໍໃຫ້ແກ້ໄຂ. ຄວາມຊົ່ວຄວາມເສຍຂອງຄົນ ມັນບໍ່ມີຜູ້ໃດດີໄປໝົດດອກນະ ທຸກຄົນກໍມີຊົ່ວມີດີປະປົນກັນໄປ. ຄັນແມ່ນຮູ້ແມ່ນເຂົ້າໃຈ ແມ່ນຮູ້ແມ່ນເຂົ້າໃຈແລ້ວກໍ ເອົ້າ ຕອນນີ້ກໍເລີ່ມຕົ້ນໃໝ່ນະ ທຳແຕ່ສິ່ງດີໆເຂົ້າສູ່ໃຈ. ເລີ່ມຕົ້ນໃໝ່ໃນຕອນນີ້ ເລີ່ມຕົ້ນໃໝ່ໄດ້ນະ. ຄັນເຮົາເຂົ້າໃຈຫຼັກທຳ ຮູ້ເລື່ອງຂອງກຳໃນມື້ນີ້ ໃນຕອນນີ້ຈັ່ງຊີ້ ເຮົາກໍປັບປ່ຽນແກ້ໄຂໄດ້ເດີນະ. ຢ່າໄປນ້ອຍເນື້ອຕ່ຳໃຈ. ສ້າງຄວາມຊົ່ວ ຊິຊົ່ວປານໃດກໍຊ່າງ ໜັກປານໃດກໍຕາມ ຄັນແມ່ນເຮົາກັບຕົວກັບໃຈໄດ້ ມັນກໍຊິເປັນເຫດເປັນປັດໄຈໃນອະນາຄົດ. ເອົາ ສ່ວນທີ່ມັນເປັນບາບກໍຮັບຜົນໄປ ສ່ວນທີ່ເປັນບຸນກໍຕ້ອງໄດ້ຮັບຜົນຄືກັນນະ.